ସୋ, କେନ୍ତି ଅଛ ସବୁ ମୋର ୟୁଟ୍ୟୁବ୍ ଫ୍ୟାମିଲି? ବହୁତ ଦିନ ପରେ ବ୍ଲଗିଂ, ସପ୍ତାହ ହେଲାନି ଆନି ନାଇଁ, ବ୍ଲଗିଂ ଫ୍ଲଗିଂ କିଛି ବନାଇ ନାଇଁ। ବାକି କୋରାପୁଟ ପ୍ଲାନ୍ ରହିଲା ବ୍ଲଗିଂ ବନାଇ ବୋଲି, ବାକି ସେଦିନେ ସେ ଜୟପୁର ଯାଇଥିଲୁ ମୋର୍ ସାଙ୍ଗ ପିଲାର ଗୋଟେ ଗାଡ଼ି ବୁକ୍ କରିବା ପାଇଁ। ତ ସେଠି ଦିନ ସାରା ରହିଲୁ। ରାତିଆ ପର 7ଟା ବେଲେ ଯାଇକରି କେଟଲୁ। ମୋର୍ ମୋବାଇଲ ପୁରା ଡେଡ୍ ହେଇଥିଲା, ବାକି କିଛି ବ୍ଲଗିଂ ଫ୍ଲଗିଂ ମିଶା ବନାଇ ନା ପାରଲି କୋରାପୁଟ। ମୁନା ଭାଇ ମନ ଆସିରଲା ଜୟପୁର ନି କୋରାପୁଟ। ତ ତାଙ୍କର ସଙ୍ଗ ଟିକେ ପରବ ଲଗେ ମଜାମସ୍ତି କଲି। ଭାଇମାନର ସଙ୍ଗ ବୁଲି ବୁଲି କରି ପୁରା ଏନ୍ଜୟ ଟିକେ କଲି। ତାପରେ ତାଙ୍କେ ଗଲାଇ, ଆମେ ବାଟେ ଆଇଲୁ। ଆଇବାକେ ମିଶା ସମାନ 12ଟା 1 ଖଣ୍ଡେ ହେଲା। କାଏ ବୋଲେ ବସ୍ ନ ମିଲତିରଲା। ବାକି ଆଡଜଷ୍ଟ ହେଇକରି ଗାଡ଼ି ମନର, ବାଇକ୍ ମନର ସଙ୍ଗେ ସେମିତି ତିନି ଚାରି ଲୋକ ହେଇକରି ବଡ଼ ଗାଡ଼ି ମନ ସେଟା ମନ ଆନିଥିଲେ ଆମର ପିଲାମନ, ଆମର ଗାଟା ମନ। ବାକି ତାଙ୍କର ସଙ୍ଗେ ଟିକେ ଆଡଜଷ୍ଟ ହେଇକରି ଆଇଲୁ ସେଦିନେ। ତ ଏ ଡଙ୍ଗର ଏରିଆ ଲଗେ କାଟା କଲାଇ ନି ମନ ବୋଲି ଭାବତି ରହିସା କାଇକି। ଆଜି ଏ ଜାଗା ଲଗେ ଆମେ ଭିଡ଼ିଓ ବନାଇବୁ, ସେଟାର ପାଇଁ ଆଇଲୁ ଆଛୁ। ଆମର ଗାଁ ନାଇଁ, ଆମର ଏରିଆ ଭିତରେ ଟିକେ ଫେମସ୍ ଜାଗା ଏଟା ମିଶା ମାଲିପୁଟ। ତ ଦେଖା, ଜୁନ୍ ବାଟେ ଦେଖିଲେ ମିଶା ଗଛ ମନସେ ବାକି ଭଲ୍ ଲାଗ୍ସି ନେଚୁରାଲ ଜାଗା ମନ କେ। ମୋକେ ତ ଜାନ ରହିସା। ଜୁନ୍ ବାଟେ ଦେଖିଲେ ମିଶା କେନ୍ତି ଲାଗଲା ଲୋକେସନ୍ କମେଣ୍ଟ କରା। ବାକି ଦେଖତି ରୁହା, ଭିଡ଼ିଓ ଟିକେ କରି ସାରବୁ, ତାପରେ ଭିଡ଼ିଓ କଣ୍ଟିନ୍ୟୁ କରବୁ। ତ ଚାଲ, ଫାଇନାଲି ଭିଡ଼ିଓ ବନାଇ ସାରଲୁ ବେ। ତ ଜାଗା ଜବରଦସ୍ତ ଅଛେ। ଦେଖା, ଫଟୋ ସୁଟ୍, ଭିଡ଼ିଓ ସୁଟ୍ ପାଇଁ ମିଶା ଭଲସେ ଅଛେ। ବାକି ଏ ରୋଡ ମିଶା ପୁରା ଉପର ଯାକ ଗଲା ଅଛେ। ବାଇକ୍ ଫାଇକ୍ ତ ଆନିସି, ବାକି ବଡ଼ ଗାଡ଼ି ମୁଇଁ ଆଜାନି, ପରମିସନ୍ ଦରକାର କାଟା ହେଲା। ବାକି ବାଇକ୍ ମନକେ ମିଶା ଆମେ ଯେତେ ବେଲେ ଆସିଥିଲୁ ଫାଷ୍ଟ, ସେତେ ବେଲେ ଏଣ୍ଟ୍ରି ଗେଟ୍ ଲଗେ ବୋଲେ ମନା କରୁଥିଲେ, ବାକି ଏବେ କେନ୍ତି କି ଜାନା ନାଇଁ। ବାକି ଆମର ବାଇକ୍ ତ ସେ ପାଖେ ସେ ଅଛି, ରାସ୍ତା ସେ ଛାଡ଼ି ଆଇଲୁ ଅଛୁ, ଇଣ୍ଡି ଇଣ୍ଡି ଆସିଥିଲୁ ଗୋଟେ 500 ନାଇଁ, 300 ମିଟର ପୁରା। ସୋ, ଦେଖତି ରୁହା, ଘରେ ଯିବୁ। ଆଜି ଭିଡ଼ିଓ ଟିକେ ଜଷ୍ଟ ଟିକେ ସର୍ଟ ହେଇସି, ବାକି ଜୁନ୍ଟା ଯେମିତି ବାହାରିଲି ସେଟା ତ ମୁଇଁ ଦେଖାଇଲି। ଜୁନ୍ଟା ଭାବିଲି ମୁଇଁ ସେଟା କରିବି ବୋଲି ଭାବିଲି, ତ ଭଲ୍ ଲାଗଲାନି ନାଇଁ କି ମୋକେ ଜାନା ନାଇଁ, ମତଲବ ମୋକେ ଜୁନ୍ଟା ଇଚ୍ଛା ଲାଗଲାନି ସେଟା ବନାଇଲିନି। ବାକି ସପୋର୍ଟ କରା ଭାଇ ମନ, 1K close ଅଛି, ତମର ସପୋର୍ଟ ଦରକାର। ତ ଫାଷ୍ଟ ମୋର ବ୍ଲଗିଂ, ଆମର ସେ ଯୋଉ ରିଲ୍ସ ବନାଇବାଟା ଛାଡ଼ିଦେଲି, ଭ୍ୟୁଜ୍, ଲାଇକ୍, କମେଣ୍ଟ ଭଲ୍ ଲାଗଲା, ବାକି ବହୁତ ଲୋକ ମିଶା ସପୋର୍ଟ କଲାଇ, ଆର୍ ସବସ୍କ୍ରାଇବ୍ ମିଶା କରିଲାଇ। ଏଟାର ପାଇଁ ଆର୍ ଟିକେ ବନାଏ, ତମେ ଯଦି ସବସ୍କ୍ରାଇବ୍ କଲେ ଆର୍ ଟିକେ ବନାଇବାକେ ମୋକେ ଇଚ୍ଛା ଲାଗ୍ସି, ଯଦି ଲାଇକ୍, ସେୟାର, କମେଣ୍ଟ କରିଥିଲେ ତ ବହୁତ ମନ ଲାଗ୍ସି। ସେମିତି ଭିଡ଼ିଓ ଦେଖିକରି କମେଣ୍ଟ କରିଥିଲେ ଆରି ବନାଇବାକେ ଇଚ୍ଛା ହେଇସି। ତ ଆରି ନୂଆ ନୂଆ ଜାଗା ମାନକେ ଯାଇକରି ବନାଇବି, ତ ସପୋର୍ଟ କରା। ତ ଚାଲ ଯିବା ଘରେ ଯାଇ ଭିଡ଼ିଓ ଏଣ୍ଡ କରବା। ଘରେ ମୁଇଁ ବାହାରି କରି ଗୋଟେ ଘଣ୍ଟାଟେ ହେଲା ଯାଉ ନାଇଁ, ଏବାଟେ ଆସିଲୁ କି ଆର୍ ତରେ ଅଲପ ମେଘ ଡାବଲା ପାରା କରିଲା ତ ବାକି ବନାଇ ନ ରହିଲୁ। ଚାଲ। ସୋ, ଘରେ ପହଞ୍ଚିଲୁ। ତାକେ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲାନି ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ମାରୁଆ। ଆର୍ ନୂଆ ନୂଆ ଭିଡ଼ିଓ ଆନବି, ସୋ ଦେଖସା। ଆରି ସେଦିନେ କୋରାପୁଟ ବ୍ଲଗିଂ ବନାଇବାର ଇଚ୍ଛା ରହିଲା, ବାକି ମୋର୍ ମୋବାଇଲ ସୁଇଚ୍ ଅଫ୍ ହେଇଗଲା, ପୁରା ଡେଡ୍ ହେଇଗଲା। ବାକି ବହୁତ ତେନେ ତେନେ ହେଇକରି ଆଇଲୁ, ଯେମିତି ବି ଆଇଲୁ ତ ଆଇଲୁ। ସୋ, ସେଦିନ ଆରି କେବେ ନ ଆସ। ମୋର ଲାଇଫ୍ ଲଗେ ଫାର୍ଷ୍ଟ ଟାଇମ୍ ବହୁତ କଷ୍ଟ ପଡ଼ଲେ ଅଛି ଏମିତି ବାହାରେ ଯାଇକରି। ସୋ, କାଇଟାରି ଆଜିର ପାଇଁ ଏତ୍କିର। ସୋ, କାଲିକେ ଆରି କୁନେ ଯିବାଟା ବୋଲେ ଭିଡ଼ିଓ କଣ୍ଟିନ୍ୟୁ କରବି। ସୋ, ଚାଲ, ମାତର ଜୟପୁର ବ୍ଲଗିଂ ମାତର ଯେନ୍ତି ମିଶାଇସି। ସୋ, ସବସ୍କ୍ରାଇବ୍ କରା। ଗାଡ଼ି ଡେଲିଭରି ନେବାର ଯିବୁ। ସୋ, ଚାଲ।